ହଁ ନରେନ୍ଦ୍ର ଦାଦା, ତମେ ମତେ ବାଘ ହେଇକରି ନିଜେ କାହାକୁ ଗୁଟେ କହେ, ତମକୁ କହେଲି ମୁଇଁ ଭାଇ? ନାଇଁ। ମୁଇଁ ତମକୁ କହେଲି କେଁ? ତମେ ମୋର ଦରିଆର ସମକକ୍ଷ ନୁହେଁ ସେ। ପାଠ ଶାଠ ପଢିଛ କିଛି? ନାଇଁ। Impossible is possible, possible is impossible. Impossible is not in the world, then all are possible. Does tell can that if you put in a hole for 100 year, monkey do not know the taste of coconut. ବୁଝି ପାରୁଛୁ? ବୁଝି ପାରବୁ ତୁଇ? ଏ ନରେନ, ବୁଝି ପାରୁଛୁ? ବୁଝୁ। ଇତାର ଆଗଫାଲ ଆର୍ ପଛଫାଲ ଦୁଇଟା ପରେ ସମାନ ହେଇଛେ। ହଁ। ଆର୍ ତାମିଡ଼ି ନେବୁ, ଜଣା ପଡି ଯିବା କେନ୍ଟା ଦୁଇବାର କେନ୍ଟା ଖା। ହେ ବାବୁରେ, ଲାଷ୍ଟ ପର୍ଯ୍ୟାୟ କେତେଟା ମନୋରଞ୍ଜନ ସମ୍ବଲପୁରୀ କୃଷ୍ଣ ଭକ୍ତି ଗୀତ ଗାଇବୁ ଗାଏମା ବାବୁ। ହଁ, ହଁ, ହଁ। କେନ୍ଟା ଅଛେ? ଇଟା ଲାଷ୍ଟ ହେ। ଏଟା ଲାଷ୍ଟ, 10 ମିନିଟ୍ ହେ। ହେ ମାନେ ଲାଷ୍ଟ ହେ। ହଁ, ଲାଷ୍ଟ ହେ ମାନେ। ହେ ପିଲେ, ହେ ବଣ ମୃଗୁଣୀ, ତୁତ ଦେଖି ନାହୁଁ କେବେ ଘର ଛାଡ଼ି, ବଣ ମୃଗୁଣୀ, ତୁତ ଦେଖି, ତୁତ ଦେଖି ନାହୁଁ କେବେ ଘର ଛାଡ଼ି, ବଣ ମୃଗୁଣୀ, ତୁତ ଦେଖି ନାହୁଁ କେବେ ଘର ଛାଡ଼ି, ବଣ ମୃଗୁଣୀ। ବଣ ମୃଗୁଣୀ, ହଁ। ସିଂହ ଠାଣି କେନେ ଦେଖିଛୁ? ହଁ। ବେଙ୍ଗ ଫେର କାଁ ବୋଲଛେ କହ ତ? କାଁ ବୋଲଛେ? ଆରେ ବେଙ୍ଗ କହୁଅଛି ସଭାର ମଧ୍ୟରେ, ବେଙ୍ଗ କହୁଅଛି ସଭାର ମଧ୍ୟରେ, ବେଙ୍ଗ କହୁଅଛି ସଭାର ମଧ୍ୟରେ। ବେଙ୍ଗ ଫେର ବୋଲଛେ ସଭାର ମଧ୍ୟେ। ହଁ। ଆରେ ସମୁଦ୍ର ମଝିରେ ଶୁଏ ପାଣି, ବଣ ମୃଗୁଣୀ, ତୁତ ଦେଖି ନାହୁଁ। ପାଦ ନାହିଁ ସେ ଯେ ଗମନ କରଇ, କର୍ଣ୍ଣ ନାହିଁ ସବୁ ଶୁଣେ। क्या बात! ପାଦ ନାହିଁ ସେ ଯେ ଗମନ କରଇ, କର୍ଣ୍ଣ ନାହିଁ ସବୁ ଶୁଣେ। क्या बात! ଆଖି ନା ତାର ନାହିଁ ଦୁନିଆ ଦେଖଇ, ହଁ, ହଁ। ଜିହ୍ୱା ନାହିଁ ସ୍ୱାଦ ମଣେ। ହଁ, ହଁ। ଜଗନ୍ନାଥଙ୍କର କାନ କାଁ ଥିଲା ଲାଗି ନାଇଁ ବୋଲେ ତୀର ନାହିଁ ବୋଲା କହି ନୁହେଁ ପାରେ। ପ୍ରେୟର କଲେ କହେବୁ କାଲୁ। ହ୍ୱାଟ୍ସଆପ୍ କରିନେବୁ। ଶୁନ ତ। ହଁ। ଯାର ଗାନା ବାଜନା ନା ସରବାର ତ କୀର୍ତ୍ତନ ବନ୍ଦନା କରୁଁ ବଏଲା। ନା କରୁଁ। କେନ୍ ଜାଗାନ କେନ୍ କଥା କହସନ୍ ଶୁନିଛୁ, ଜାନିଛୁ କି ନା ଜାନି? ଇତାର ପରେ ତିନ ପାର୍ଟି ଫେର ଉଦଣ୍ଡ କୀର୍ତ୍ତନ ବା, ଏଥିରେ ପଇସା ତୁଇ ଦେବୁ ଭାଲବ। ହଁ। ବାବୁ, ପତକା ଓଭର ସ୍ମାର୍ଟ ହେଇଯାଉଛୁ ତୁଇ, ହେତକିରି ଦରିଆର ଲୋକ ନୁହେଁ ସେ ନରେ। ନୁହେଁ। ଶ୍ୱଶୁର ଘରକୁ ଶଲା ଗଲା। ଶଲା ତା ପିରତି କଲା, ତେଥର ଛୁଆ ହେଲା। ତୁଇ କାଣରେ ପେଣ୍ଟ ସାର୍ଟ ନେଇ ନେଇଥିଲୁ କାହିଁକି? ଗଧ, ତୋର ମୁଡ କାମ ଦଉଛେ କି ନା ଦେବା? ପାଗଲିଆ କାର ଘରେ ପିଲା ଛୁଆ ହେଲା ଯେ ତୁଇ କାଣେ 100 ଟା। କେନ୍ ପୁରାଣରେ ଅଛେ ଏଟା କହବ ତ? ପୁରାଣ ତ କାହିଁ ଯାଉଛୁ? ହେ ଯେନ୍ ଛକେ ଯିମା କେଁ? ହଁ। ଇ ଯେନ୍ ଶାନ୍ତିନଗର ନେଇକେ ଭିତରକେ ଢୁକଲା। ହଁ। ବଡ଼ ବଡ଼ ଦୁକାନ ଦୁଇ ଚାରଟା ଦେଖେନି, ମୋ ନରେନ୍ଦ୍ର ଯଦି ପଢି ଜାନଲା। ହଁ। ଆର୍ ଠାନ ମୁଇଁ ମାର ମୁର୍ଦୁଙ୍ଗ କେବେ ନା ବଜେ। ଗିଣ୍ଡୁଲା ନ ପରେ କାନ ଧରି କରି ଉଠ ବସେ ନେଲା ମହାଦେବ ମନ୍ଦିର ବୋଲି କରି। ହଁ। ହେ କହ୍ନେଇ କାଣା ହେଇଗଲା, କାଣା ହେଇଗଲା, କାଣା ହେଇଛେ? ଲୁକି ଲୁକି ଦହି ଖାଉଥିଲୁ ଯେ, ମଜା ମାରୁଥିଲୁ, ମଜା ମାରୁଥିଲୁ। ଦେଉଥିଲୁ, ହସି ଦେଉଥିଲୁ, ହସି ଦେଉଥିଲୁ, ହସି ଦେଉଥିଲୁ। ଆରେ କାହାର ଭୁଲେ ପଡ଼ି ସବ ଛାଡ଼ି ଚାଲିଗଲା, ଯେତେ ସୋର କଲେ କାହ୍ନୁ ଆମର କଥା ଭୁଲିଗଲା। କାଣା ହେଇଗଲା କହ୍ନେଇକେ, କାଣା ହେଇଗଲା? ଏ କାଣା ହେଇଗଲା କହ୍ନେଇକେ, କାଣା ହେଇଗଲା? କାଣା ହେଇଗଲା କହ୍ନେଇକେ, କାଣା ହେଇଗଲା? ଇନ ଗୁଟେ କଷ୍ଟ ଅଛେ, କେନ୍ତା ବଲ ତ? ଆରେ କେଳାରେ ଗେଲା ହସି ଖେଲୁଥିଲା କହ୍ନେଇ ରେ କହ୍ନେଇ। ଗୋପପୁର ସାରା ଦେଲା ରେ କହ୍ନେଇ। କେଳାରେ ଗେଲା ହସି ଖେଲୁଥିଲା କହ୍ନେଇ ରେ କହ୍ନେଇ। ଗୋପପୁର ସାରା ଦେଲା ରେ କହ୍ନେଇ। ଏ କେଳାରେ ଗେଲା ହସି ଖେଲୁଥିଲା କହ୍ନେଇ ରେ କହ୍ନେଇ। ଗୋପପୁର ସାରା ଦେଲା ରେ କହ୍ନେଇ। କେଳାରେ ଗେଲା କହ୍ନେଇ ରେ କହ୍ନେଇ। ଗୋପପୁର ସାରା ଦେଲା ରେ କହ୍ନେଇ। ଇଆଡ଼େ କାହାର ଭୁଲେ ପଡ଼ି ଗୋପ ଛାଡ଼ି ଚାଲିଗଲା। ଯେତେ ସୋର କଲେ କାହ୍ନୁ ଆମର କଥା ଭୁଲିଗଲା। ଏ ବିଲେ, କାଣା ହେଇଗଲା ସଜନୀକେ, କାଣା ହେଇଗଲା? କାଣା ହେଇଗଲା କହ୍ନେଇକେ, କାଣା ହେଇଗଲା? ଏ କାଣା ହେଇଗଲା କହ୍ନେଇକେ, କାଣା ହେଇଗଲା? କାଣା ହେଇଗଲା କହ୍ନେଇକେ, କାଣା ହେଇଗଲା? ଏ କାଣା ହେଇଗଲା କହ୍ନେଇକେ, କାଣା ହେଇଗଲା? କାଣା ହେଇଗଲା କହ୍ନେଇକେ, କାଣା ହେଇଗଲା? କାଣା ହେଇଗଲା କହ୍ନେଇକେ, କାଣା ହେଇଗଲା? बोल भाई प्रेम से। अरे जा। ଯେ କେନ୍ତା ଅଛେ? ହେ ତୋତେ ଭରସା କରିଥିଲି ମୁଇଁ, ଏ ତୁଇ ଗଲୁ ରେ ଭୁଲି। ଆଚ୍ଛା, ଆଚ୍ଛା, ଆଚ୍ଛା। ହେ ତୋତେ ନିଜର ବୋଲି ଭାବିଥିଲି, ତୁଇ ଗଲୁ ବଦଲି, ଗଲୁ ବଦଲି। ମୁଇଁ କାଏ ଦୋଷ କରିଥିଲି, କହି ଦେଇଥିତୁ ରେ କହ୍ନେଇ। ମତେ ଛାଡ଼ି କେନ ତୁଇ ରହିଗଲୁ ଗା। ମତେ ତୁଇ କରିଦେଲୁ ଏକେଲା, ଦିନେ ହେଲେ ନେମି ରେ ମୁଇଁ ବଦଲା, ନେମି ବଦଲା। ଗୀତ ସିଲେକ୍ସନ କର ପହଲା, ତାରପରେ ଗାଇବୁ। ଗୀତ ଗାଇବୁ। ହେ ତୋତେ ଭରସା କରିଥିଲି ମୁଇଁ, ତୁଇ ଗଲୁ ରେ ଭୁଲି। ତୋତେ ନିଜର ବୋଲି ଭାବିଥିଲି, ତୁଇ ଗଲୁ ବଦଲେ, ଗଲୁ ବଦଲେ। ତୋତେ ଭରସା କରିଥିଲି ମୁଇଁ, ତୁଇ ଗଲୁ ରେ ଭୁଲି। ତୋତେ ନିଜର ବୋଲି ଭାବିଥିଲି, ତୁଇ ଗଲୁ ବଦଲେ। ତୋତେ ଭରସା କରିଥିଲି ମୁଇଁ, ତୁଇ ଗଲୁ ରେ ଭୁଲି। ତୋତେ ନିଜର ବୋଲି ଭାବିଥିଲି, ତୁଇ ଗଲୁ ବଦଲି, ଗଲୁ ବଦଲି। ଏ ମୁଇଁ କା ଦୋଷ କରିଥିଲି, କହି ଦେଇଥିତୁ ରେ କହ୍ନେଇ। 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 ମତେ ଛାଡ଼ି କେନ ତୁଇ ରହିଗଲୁ ଗା। ମତେ ତୁଇ କରିଦେଲୁ ଏକେଲା, ଦିନେ ହେଲେ ନେମି ବଦଲା, ନେମି ବଦଲା। ମତେ କରିଦେଲୁ ଏକେଲା, ଦିନେ ଗଲୁ କାଏ ଦିନ ଦରବରା। ମତେ ତୁଇ କରିଦେଲୁ ଏକେଲା, ଉଡ଼ି ଗଲୁ କାଏ ଦିନ ଦରବରା। ମତେ ତୁଇ କରିଦେଲୁ ଏକେଲା, ଦିନେ ହେଲେ ନେମି ବଦଲା। ସେକେଣ୍ଡ ଗୁଟେ ଏମକେଟେ ଦଉଛେ। ତୋର ଆର୍ ମୋର୍ ଦିମାଗ କେନ୍ତା ଅଛେ? ଏ ବାବୁ। ଶୁନ ତ। ମତେ ନା ଶୁନା, ମୋରଟା ତୁଇ ଶୁନ। ହଁ, କହ। ଓଏ, ମୁଇଁ ତ ହେନ୍ତା କେତେ ଶୁନିଛେଁ। ହଁ, ହଁ, ହଁ। ଯେ ମୋର୍ ତାରା ଭାଇ ଯେନ୍ କଥା ମାନେ କହୁଛନ୍, ହଁ, ହଁ, ହଁ। ଇ ତାକର ଦେହ ଜ୍ଞାନ ନାଇନ। ହଁ, ହଁ, ହଁ। ମୋର୍ ତାରା ଭାଇ ତ କେନାରେ ଯାଇଛନ୍। ହଁ, ହଁ। ବୋଧେ ଆମର ସେ ଆଜ୍ଞା ମାନେ ପହଣ୍ଡି ଯାଇଛନ୍। ହଁ, ହଁ, ହଁ। ଭେଟ୍ ଭୁଟା ପଡ଼ବାର୍ କେ ଭାଇ ଯାଇଥିବେ। ହଁ, ହଁ, ହଁ। କହିଲ କି ନାଇଁ? କହିଲେ ଟପଲା। ହେଲେ କେନ୍ତା ଜ୍ଞାନ ଦେଖ ଆଜ୍ଞା। ହଁ, ହଁ, ହଁ। ଶଲା ଭେନେଇ କଲେ ପିରତି। ହଁ, ହଁ, ହଁ। ଶଲା ହେଲା ଗର୍ଭବତୀ। ହଁ, ହଁ, ହଁ। ସେ ଗର୍ଭରୁ କିଏ ଜନ୍ମିଛି? ହଁ, ହଁ, ହଁ। ଯେ ସେ ବଏଲା, ହଁ, ହଁ। ଉତ୍ତର ଦେଖୁନ୍ ଆଜ୍ଞା। ହଁ, ହଁ। ଇଥିର୍ ଲାଗି ସକାଳ ପୁଆ ବୈଠକି କଲେ ମନ ଫ୍ଲପ୍ ହେସି ସବୁଠାନେ। ହଁ, ହଁ, ହଁ। ତୁଇ କାଣା ପ୍ୟାଣ୍ଟ ସାର୍ଟ ନେଇ ଦେଇଥିଲୁ କାଁ ବଏଲା? ହଁ, ହଁ, ହଁ। ଇଟା ପୁରାଣ ତ ହେବାର କଥା ଆଜ୍ଞା। ହଁ, ହଁ, ହଁ। ତାରପରେ ଗୁଟେ କଥା। ହଁ, ହଁ, ହଁ। ଘରେ ବାଲିର୍ ସ୍ତ୍ରୀ ହଉଛେ ତୁଇ ତାରା ବଏଲି। ହଁ, ହଁ, ହଁ। ଯେ ସେ କାଣା ବଏଲା ଜାନିଛୁ? ହଁ, ହଁ, ହଁ। ତୁଇ କେନ୍ତା ସିନା ଘର ଜୁଆଇଁ ଅଛୁ ବଏଲା। ହଁ, ହଁ, ହଁ। ଆରେ ବୁଡ଼ବକ, ତାରା ବାହା କେନ ଅଛୁ ଯେ ଶୁନୁଥା। ହଁ, ହଁ, ହଁ। ନରେନ୍ଦ୍ର ପଦ ହେନ୍ତା ଯାଏସି। ହଁ, ହଁ, ହଁ। ଜଣେ ଗୁଟେ ଖୋଲ ବଜଉଥିବାର ତ କେନ୍ତା କରି ଗୁଟେ ସ୍ତ୍ରୀ ହେସି। ଆମେ ଜଣେ ଜଣେ ପୁରୁଷ ହେଲେ ଯେତେବେଲେ ଇ ଖୋଲ ବହୁତମା ଆମ ନାଭିରେ ଯଦି ଥିବା, ଜଣେ ଜଣେ ଗୁଟେ ସ୍ତ୍ରୀ ହେସି, କେନ୍ତା କରି? ହଁ, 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 ହଁ। ଖୋଲ ତାଲ ଦୁହେଁ ଅଟେ ପରମ ବ୍ରହ୍ମ। ହଁ, ହଁ, ହଁ। ଶ୍ରୀ ଲକ୍ଷ୍ମୀ ନାରାୟଣ ନୁହେଁ ଭିନ୍ନ ଭିନ୍ନ। ଭିନ୍ନ ଭିନ୍ନ। ଶ୍ୟାଦେବୀ ଦେବୀ ମୃଦଙ୍ଗ ହୋଇ ନ ବାଜଇ। ହଁ, ହଁ, ହଁ। ନାରାୟଣ କରତାଲେ ହୋଇ ବାଜୁଥାଇ। ବାଜୁଥାଇ। ରାଧା କୃଷ୍ଣ ଦୁହେଁ କରନ୍ତି ଖେଳା। ଖେଳା। ଯୁଗକୁ ଯୁଗ ନାମ ହୋଇଅଛି ଭେଳା। ଭେଳା। ରାଧା କୃଷ୍ଣ ଦ୍ୱିତୀୟରୁ ଅନ୍ୟ ଦେବ ନାହିଁ। କହଇ ଗୋରେଖ ଦାସ ପ୍ରେମେ ଭାବ ବହି। ହେଲା, ଆର୍ କଥା ନାଇଁ କହବୁ। ଏ ଭାଇ, ମୁଇଁ ଇଟା ଗର୍ବ କଥା ନାଇଁ କରବା। ଆଜ୍ଞା ମାନଙ୍କର ଆଗେ ଇଟା ନାଇଁ କହବାର, ୟୁଟ୍ୟୁବ ତ ସବେ ଦେଖୁଛନ୍। ହଁ, ହଁ। ଯେ ନରେନ୍ଦ୍ର ଭାଖର ସାଙ୍ଗେ ତୋର ତାକତ ନାଇଁ ଭାଇ ଲଡ଼ବାର କେ। ଶ୍ଲୋକ ବଜାମା ବେଲେ ଗୁଟେ ଅଧା ଘଣ୍ଟା ଗୁଟେ ପ୍ରହର। ଆର୍ ନାଇଁ କହ, ତାରା ନାଇଁ ନବ, ବେକାର କେ ନାଇଁ କହ। ହେ ବୋ। ଆର୍ ନାଇଁ କହ, ଥାଇ ଦେ ଭାଇ। କିନ୍ତୁ ଯାଇ ପାରୁଛେ। କିଛି ବି ନାଇଁ ଯାଏ। ଆଠ ତାଲିରେ ଶ୍ଲୋକଟେ ବଜାବୁ ବୋଲିଥିଲି ଜାନଲା। କିଛି ନାଇଁ ଜାନି। ଘଣ୍ଟ ବାଦ୍ୟଟେ ବଜାବୁ ବୋଲିଥିଲି ଜାନଲା। ମୁସଲିମ ମେ ବୋଲଛେ। ହେଟା ହିନ ଲୋକ ବୋ। ଓ ଭାଇ, ଦେଖ, ଇଟା ସେ ତାରା। ହେଲେ ଇ ତାରାକେ ସିଓର ବାଦଲ ଚାପା। ଚାପା। ବାଦଲ ଚାପି ନେବା ଇ ତାରା। ହେଥିର୍ ଲାଗି ଗୁଟେ ଏମକେଟେ ଦେମା। ହାୟ ତୋର ମୁଲକି ହସି ହେ ରସେଇ ଦେଲା। ହାୟ ରେ, ହାୟ ରେ, ହାୟ ରେ। ହାୟ ତୋର ମୁଲକି ହସି ରସେଇ ଦେଲା। ହାୟ ତୋର ଛୁମକୁ ଛୁମା ଗାଲ ଦୁହିଟା, ଛୁମକୁ ଛୁମା ଗାଲ ଦୁହିଟା, ଛୁମକୁ ଛୁମା ଗାଲ ଦୁହିଟା। ମନକେ ମୋର ଭୁଲେଇ ନେଲା। ହାୟ ରେ, ହାୟ ରେ, ହାୟ ରେ। ହାୟ ତୋର ମୁଲକି ହସି ରସେଇ ଦେଲା। ଖାଇଥା ବୋଲେ। ହେନ୍ତା ରାଧା କୃଷ୍ଣକେ କହୁଛନ୍। ହେ ନାଇଁ ଯା, ନାଇଁ ଯା, ନାଇଁ ଯା ଚାଲି। କହ୍ନେଇ କହ୍ନେଇ ଆମେ ମରମୁ ଭାଲି। ହାୟ ରେ ଛିନା ହେବା କାଏଁ ଗୋବର ଖୁଲି ତୋର ନୁଡ଼ା ଘଷା। ହାୟ ରେ ଛିନା। ହଁ, ହଁ, ହଁ। ବାବୁ, ଇ ଭାଇ, ଇଟାକେ ଓଜନ କଲେ ତ 11.5 କେଜି ଅଛେ। ଆଜ୍ଞା, ଇଟାକେ ଯେତେବେଲେ କଲ ପଟାସନ୍ ଲେଣ୍ଡାକେ, ହେ ତାରା ଯେତେବେଲେ କଲ ପଟାସି କି ନି, ଇଟାକେ ଢବା ଭିତରେ ଭରି ନେସି। ଦେଖି ନାଇଁ ଦେସି ଆଜ୍ଞା ମାନଙ୍କୁ। ନା। ହେଇ ଦେ, ହେଇ ଦେ, ହେଇ ଦେ। ହାୟ ରେ ଛିନା ହେବା କାଏଁ ଗୋବର ଖୁନି। ହାୟ ରେ ଛିନା ହେବା କାଏଁ ଗୋବର ଖୁନି। ହେ ନାଇଁ ଯା, ନାଇଁ ଯା, ନାଇଁ ଯା ଚାଲି। ନାଇଁ ଯା, ନାଇଁ ଯା, ନାଇଁ ଯା ଚାଲି। କହ୍ନେଇ କହ୍ନେଇ ଆମେ ମରମୁ ଭାଲି। କହ୍ନେଇ କହ୍ନେଇ ଆମେ ମରମୁ ଭାଲି। ନାଇଁ ଯା, ନାଇଁ ଯା, ନାଇଁ ଯା ଚାଲି। କହ୍ନେଇ କହ୍ନେଇ ଆମେ ମରମୁ ଭାଲି। ହାୟ ରେ ଛିନା ହେବା କାଏଁ ଗୋବର ଖୁନି। ଛିନା ହେବା କାଏଁ ଗୋବର ଖୁନି। ଛିନା ହେବା କାଏଁ ଗୋବର ଖୁନି। ଆରେ କାଁ ବୋଲଛ? ଆରେ ଗୋପୀ ଗୋପାଲ ମାନେ ସଭେ ମରମୁ ଭାଲି ହେ। ଗୋପୀ ଗୋପାଲ ମାନେ, ଗୋପୀ ଗୋପାଲ ମାନେ ସଭେ ମରମୁ ଭାଲି ହେ। ହାୟ ରେ ଛିନା ହେବା କାଏ ଗୋ ବଡ଼ ଗୁଡ଼ି, ହାୟ ଛିନା ହେବା କାଏ ଗୋ ବଡ଼ ଗୁଡ଼ି, ହାୟ ଛିନା ହେବା କାଏ ଗୋ ବଡ଼ ଗୁଡ଼ି, ଛିନା ହେବା କାଏ ଗୋ ବଡ଼ ଗୁଡ଼ି। ଯେ କଲାକାନୁ ଛାଡ଼ି କରି ଚାଲି ଯାଇଛନ୍, ଇ ଗୋପପୁର ଛିନା ହେଲା ହେନ୍ତା ଲାଗି ଯାଉଛେ। ହଁ, ହଁ, ହଁ। ରାଧା ଶୁଇଛନ୍ ଆର୍ ସପନ ଦେଖୁଛନ୍। ହଁ, ହଁ, ହଁ। ଏତି ଶୟନେ ସପନେ ଆସୁଥିସୁ ମୋର ସବୁବେଲେ ରେ, ସବୁବେଲେ ରେ, ସବୁବେଲେ। ହଁ, ହଁ। ହେ ରାତି ଶୁଇଲା ବେଲେ, ହେ ରାତି ଶୁଇଲା ବେଲେ। ଆର୍ ଥରେ ଜନମ ହେବୁ ଗାଏବାର୍ ଲାଗି। ସେ 60 ସାଲର ଗୀତ ସବୁ ଗାଉଛି। ହେତି ଶୟନେ ସପନେ ଆସୁଥିସୁ ମୋର ସବୁବେଲେ ରେ, ସବୁବେଲେ ରେ, ସବୁବେଲେ। ହେ ରାତି ଶୁଇଲା ବେଲେ, ହେ ରାତି ଶୁଇଲା ବେଲେ, ହେ ରାତି ଶୁଇଲା ବେଲେ, ରାତି ଶୁଇଲା ବେଲେ। ଏତି ଶୟନେ ସପନେ ଆସୁଥିସୁ ମୋର ସବୁବେଲେ। ଏ ଶୟନେ ସପନେ ଆସୁଥିସୁ ମୋର ସବୁବେଲେ। ମୋର୍ ଶୟନେ ସପନେ ଆସୁଥିସୁ ମୋର ସବୁବେଲେ। ହେ ରାତି ହେ ଶୁଇଲା ବେଲେ, ଶୁଇଲା ବେଲେ। ଲାଷ୍ଟ ଲଗାଇ। ହେ ବୋଲ ରାଧେ ରାଧେ, ହେ ରାଧେ ବୋଲ ରେ, ହରି ବୋଲ ରେ। ହେ ବୋଲ ରାଧେ ରାଧେ, ରାଧେ ବୋଲ ରେ, ହରି ବୋଲ ରେ। ବୋଲ ରାଧେ ରାଧେ, ରାଧେ ବୋଲ ରେ, ହରି ବୋଲ ରେ। ହେ ବୋଲ ରାଧେ ରାଧେ, ରାଧେ ବୋଲ ରେ, ହରି ବୋଲ ରେ। बोल चैतन्य ठाकुर की जय। बोल वृंदावन बिहारी लाल की जय। ବୋଲ ଗ୍ରାମର କଣେ କଣେ ଦୁବୁଡ଼ାନ କବାର। ହରି ବୋଲ। ଭକ୍ତ ଭାଇମାନଙ୍କର ମନବାଞ୍ଛା ପୂର୍ଣ୍ଣ ହଉ ବୁଡ଼ାନ କବାର। ହରି ବୋଲ। ଏହିପରି ହରି ଭକ୍ତିରେ ଦିନ ଯାଉ ବୁଡ଼ାନ କବାର। ହରି ବୋଲ।